ኦሪት ዘልደት ምዕራፍ 22። ወኮነ እምድኅረ ዝንቱ መዋዕል አመከሮ እግዚአብሔር ለአብርሃም ወይቤሎ አብርሃም አብርሃም ወይቤ ነየ አነ። ወይቤሎ ንሥኦ ለወልድከ ዘታፈቅር ይስሐቅሃ ወሑር ውስተ ደብር ላዕላይ ወአዕርጎ ህየ ወሡዖ ላዕለ አሐዱ ደብር ዘእቤለከ። ወተንሥአ አብርሃም በጽባሕ ወረሐነ አድጎ ወነሥአ ክልኤተ ደቂቆ ወይስሐቅሃኒ ወልዶ ወሠጸረ ዕፀወ ለመሥዋዕት ወአጾሮ ወሖረ ወበጽሐ ውስተ ውእቱ መካን ኀበ ይቤሎ እግዚአብሔር በሣልስት ዕለት። ወነጸረ አብርሃም በአዕይንቲሁ ወርእየ መካነ እምርሑቅ። ወይቤሎሙ አብርሃም ለደቁ ንበሩ ዝየ ምስለ አድግ አነ ወወልድየ ነሐውር እስከ ደብር ወሰጊደነ ንገብእ ኀቤክሙ ዝየ። ወነሥአ አብርሃም ዕፀወ ዘመሥዋዕት ወአጾሮ ለይስሐቅ ወልዱ ወነሥአ እሳተኒ ውስተ እዴሁ ወመጥባሕተኒ ወሖሩ ክልኤሆሙ ኅቡረ። ወይቤሎ ይስሐቅ ለአብርሃም አቡሁ አባ ወይቤሎ ምንት ውእቱ ወልድየ? ወይቤሎ ናሁ ዕፅ ወእሳትኒ አይቴ ሀሎ በግዑ ለመሥዋዕት? ወይቤሎ አብርሃም እግዚአብሔር ይሬኢ ሎቱ በግዖ ለመሥዋዕት ወልድየ። ወሖሩ ኅቡረ ወበጽሑ ውስተ ውእቱ መካን ዘይቤሎ እግዚአብሔር ወነደቀ አብርሃም ምሥዋዐ በህየ ወወደየ ዕፀወ ወአሰሮ ወአዕቀጾ ለይስሐቅ ወልዱ ወአስከቦ በከብዱ ላዕለ ምሥዋዕ መልዕልተ ዕፀው። ወአልዐለ እዴሁ አብርሃም ከመ ይንሣእ መጥባሕተ ወይሕርዶ ለወልዱ። ወጸውዖ እግዚአብሔር ለአብርሃም ወይቤሎ አብርሃም አብርሃም ወይቤ ነየ አነ። ወይቤሎ ኢትደይ እዴከ ላዕለ ወልድከ ወኢትግበር ቦቱ ኢምንተኒ። ይእዜ አእመርኩ ከመ አንተ ትፈርሆ ለእግዚአብሔር ወኢመሐኮ እምኔየ ለወልድከ ዘታፈቅር። ወሶበ ነጸረ አብርሃም ርእየ ናሁ አሐዱ በግዕ ወእኁዝ አቅርንቲሁ በዕፀ ሳቤቅ። ወሖረ አብርሃም ወነሥኦ ወሦዖ ህየንተ ይስሐቅ ወልዱ። ወሰመዮ አብርሃም ለውእቱ መካን ራእየ እግዚአብሔር እንዘ ይብል ዮም አስተርአየኒ እግዚአብሔር በዝ ደብር። ወጸውዖ መልአከ እግዚአብሔር ለአብርሃም ዳግመ እምሰማይ ወይቤሎ መሐልኩ በርእስየ ይቤ እግዚአብሔር እስመ ገበርኮ ለዝንቱ ነገር ወኢመሐኮ እምኔየ ለወልድከ ዘታፈቅር። ከመ ባርኮ እባርከከ ወአብዝኆ አስተባዝኆ ለዘርእከ ከመ ከዋክብተ ሰማይ ወከመ ኆፃ ዘውስተ ድንጋገ ባሕር ወይወርሱ ዘርእከ አህጉረ ፀር። ወይትባረኩ በዘርእከ ኵሎሙ አሕዛበ ምድር እስመ ሰማዕከ ቃልየ። ወገብአ አብርሃም ኀበ ደቁ። ወተንሥኡ ወሖሩ ኅቡረ ወበጽሑ ኀበ ዐዘቅተ መሐላ። ወኮነ እምድኅረ ዝንቱ ነገር ዜነውዎ ለአብርሃም ወይቤልዎ ወለደት ወልደ ሚልካ ለናኮር እኁከ ሆኮስ በኵራ ወመዋክሴን እኁሁ ወቀማኤል አቡሁ ለአራን ወአኮዘት ወአከዛት ወኢዘራው ወፈሎዘር ወዮፋት። ወባቱኤል አቡሃ ለርብቃ። እሉ እሙንቱ ሰመንቱ ደቂቅ ዘወለደቶሙ ሚልካ ለናኮር እኁሁ ለአብርሃም። ወሔማ ዕቅብቱ ወለደቶሙ ለቀዓት ወለቤካ ወለጣኮ ወለሜካ።